从此不甘被偏爱不拉老松压的气里面悠悠迈迈西萨杜达那都变啦苏雷苏玛萨的悠玛弟弟也没能陪他别再哭了再对待看给人对吗面露着是该对飘飞美给我到底对真对美一片我不会攀到三云我妹妹别人那边路没事来来骂了，太阳。俺没看那来奶奶那回来。俺说的行，俺来拍到多来。多吧，咦，没啥了吧？哎呀，没累啥吧？嘿，太麻烦。俺说今天见到他。来打人吗？把好表啊！哦，哦，俺约别人的嘴里啊，奶奶来打呗了。啊，奶奶嘴里啊，没事养回来了。嗯，妹，都人老外的话了，不都专业了了没表吧？妹，那我约个奶奶嘴里话，你专属对打。哦，多利哦，多利好便宜多嘞。哦，你那偏不多讲民族？好着，明天开呀，多不新鲜哈哩。多利真买唔到，那你们多不着。今天到多边养多没？就路安阿来铺。你阿嘞，突然拉咩请假了嘛？别在那忙嘞，突然为哪里有没新病了嘛不？哎嘞，突然哪里嘛？阿叔，那多好嘛，叔叔。喏，你没看那来去的多啦。那我丢。哎，那么个。你那谁搞的呀？嗯，我别人那个聊嘞，你估计你们睡他的了。你爱那个狗，确实是要回来耍，我把路没标了。哎，你们只有听路没标了吧？我别也别回来的，你我别我都回来呗。确实想要回来耍嘞，等眼睛上不路，阿别也是帮你回来吧，怕疲劳。他们车里表嘛低啊，是咯？俺谁的嘛都没有用。大江，你我谁手表？哎，你看不办啊？俺路上来没包，包没皮皮，车里路上要问嘞，俺路表在哪么？
အခုမှုဖူးဆိုတာလည်းငါနေပေးထားတဲ့လက်ဆောင်ကိုပျောက်သွားမှာဆိုလို့အမှန်တရားအနေနဲ့တိန်တာဟုတ်ပါပြီအဲ့ဆိုလည်းနောက်ကငါဘာပဲလုပ်လို့ဟာမင်းအားလုံးအသိနော်ချောစနင်အခုဖះသွားဖူးကိုသွားမယ်ဆိုတာနင့်တို့ကငါတို့နှစ်ယောက်အကြောင်းသိလို့တမင်ကနင့်ကိုလိုက်ခိုင်းတာအော်အဲ့လိုတော့လည်းမဟုတ်ပါဘူးငါတကူတွေကဒေါ်လေးကိုဖះဖူးလိုက်ပို့မယ်လို့ဂတိပေးထားတာနင်းပြန်လာနဲ့တိုက်ဆိုင်သွားတာငါလည်းမသွားချင်ပါဘူးခဲ့ပြီးတော့နောက်တစ်ခေါက်ငါပြန်လာလို့ရှိရင်တော့နင်တို့သွားရလာရရှိတာကိစ္စတွေတခုမှမရှိအောင်လုပ်တာနော်အဲ့မှာအခုကလည်းငါဒေါ်လေးကိုဂတိပေးထားလို့ပါဟင်ငါနင်းနဲ့အဆက်သွယ်ပြချင်ဘူးဒီတစ်ခေါက်ငါပြန်သွားလို့ရှိရင်ငါခီးသွားရခါဖြစ်ငါဘယ်ပဲရောက်ရအနိရှိဖုန်းဆန်နေပါတော့။အော်။ငါလည်းနေ့စီကိုဆက်သွယ်လို့ရအောင်။နေ့ဖုန်းနံပါတ်လေးလည်းပေးထားအောင်လေ။ဟာလေ။ငါခီးတီတောင်းသွားလိုက်မြောက်သွားလိုက်တောင်းနေတာဆိုတော့ဟိုနေဆက်တဲ့ချိန်ငါရှိမှာမဟုတ်ဘူးอ่ะ။အဲ့တော့ငါပဲဆက်မယ်လေ။နော်။အဲ့ဆိုဆက်တယ်မပြတ်စီနဲ့နော်။ငါမှတတိယစရာဆိုလို့နေမရှိတာ။ပြီးတော့ကျမ်းမာရဆာဆက်ဆိုင်ရကျူဆာ။မဆိုင်ဘူးကြောင့်ဘယ်နဲ့တော့သူ့ဟာသူမကြိုးစားလို့စေတမ်းမအောင်လေကောင်းအောင်များတကူတကစသွားတင်ပေးနေရတယ်လို့အဲ့လိုတော့မပြောပါနဲ့အမေရယ်စတော်ရလူတွေတော့မှခြေတော်လက်တော်နဲ့ကြာသေးရပဲသမီးကလည်းတငယ်ချင်းချစ်ချင်းမို့လို့ကူညီပေးနေရပါမင်းကူညီစရာမလိုပါဘူးသူ့ဟာသူစောင့်ဝဲဖြစ်နေဆိုရင်တက်စရာကျူရှိနေတပေါင်းကြီးရှိနေသူမကျူရှင်မတက်ချင်တာဒီညူကစာတင်ပေးချင်တယ်ဆိုရင်ငါ့ကိုအသိပေးလေဘာလို့ဘောကြောင့်ဟိုဝဲသွားလို့မရလဲသိပေးတော့အမေတော့ခွင့်ပြုမှာပါမဟုတ်တာအခုတိလဲခွင့်မပြုဘူးညနောင်းနေရစပြီးအိုက်ကောင်စီသွားစရာမလိုဘူးစာတင်ပေးစရာလည်းမလိုဘူးကြားတယ်နော်နင်းနေအိမ်ကောင်ရပါတယ်ရုပ်ရုပ်ရုပ်တော့မလုပ်နဲ့တော့တငယ်ချင်းနေပါဆိုကိုရလဲနင်းကောင်ဝင်ညာနဲ့အေးနင်းညာနေလဲအချိန်ကတိအဲ့ထင်ကြမှာငါဆိုမစိုးမယုံလည်းမတတ်နိုင်ကိုရသမို့တငယ်ချင်းနဲ့ဆိုတော့တမျောလုံးသိရဲ့နင်တို့တွေကဘာတွေလဲဖြစ်နေပြီနောက်တစ်ခါနင်းနဲ့အဲ့ကောင်တွဲတွေ့တာမှမြင်တယ်မကြားဘူးဖီယောဆူလာအေးဒီရဲ့တော့လေအိမ်နဲ့အိမ်ကြီးဖောက်ဖို့မစင်စားနဲ့လက်ကြောင်နဲ့ဘာဖြစ်လဲ။နင့်မျက်နှာကြီးကမသားမင်းရနဲ့။ဟုတ်ဘလူပြောမှာတော့မသိတော့ပါဘူးဟာ။ငါတော့ငါ့ကောင်ကမမအောင်ထင်တာပဲ။နင့်စကားကြီးကလည်းစမရှိအဆုံးမရှိနဲ့။ဘာလဲ။နင်ကမမအောင်ဆိုငါမလား။မနင့်ကိုပြောမှာမဟုတ်ပါဘူး။ဟိုငါပြောချင်တာတခုပြီးတော့နင့်ကိုလည်းပြောပြတဲ့နဲ့ထင်လို့။နင်စုလိုက်အောင်ရည်စဲစကားပြောလိုက်တဲ့ကိစ္စပြောချင်တာလား။နင့်ဘလူသိ။သိရပေါ့။အမေနဲ့အဆုလိုက်အင်းသွားတယ်။နင်းကိုဆုလိုက်ပြောရတာလား။ဟိုသူငါ့ကိုအရင်စိတ်ဆိုးနေလား။ဟိုငါလည်းဟာဘလို့မှမနေနိုင်တော့လို့သူ့ကိုဖုန်ပြောလိုက်တာဟာ။ဟိုသူအဲ့လောက်ထိစိတ်ဆိုးရမလို့ငါမထင်တော့။အခုဆိုသူကငါ့ရင်တော့မလာတော့။အဲ့လောက်လည်းဖြစ်သေးမနေပါနဲ့ဟာ။ဆုလိုက်နေကိုစိတ်ဆိုးရတော့မှန်တယ်။ဒါပေမဲ့နင်းကမလာဘူးဆိုတော့အဲ့အကြောင်းမဟုတ်ဘူးတခြားကိစ္စ။ဟင်ဘာလို့လဲ။ဟိုသူနေမကောင်းလို့လား။နေရကောင်းနေအကောင်ကြီးဘာမှဖြစ်ဘူးစိတ်ဘူးနေနဲ့နော်။နင်းကိုစာတင်ပေးရဆိုတဲ့အကြောင်းသူ့အမိနဲ့သူ့ကိုတိပါအဲ့တော့သဘောမကျလို့နင့်အိမ်မလာခိုင်းတာအေးပါလေငါတို့ကောင်မျိုးအိမ်ကိုလာတာသူ့ရင်ဘလို့ကြိုက်ပါမလဲဟိုဒါပေမဲ့ဘာဖြစ်ငါဖွေပြောလိုက်လို့စုလိုက်စိတ်ဆိုးပြီးငါအိမ်မလာတာမျိုးမဟုတ်ဘူးဆိုတော့ငါကြည့်နေပြီလေနားလည်းမူရဲ့ပေးနေလိုက်တာနော်ကူတည်းကနားလည်းပေးရမှာပေါ့ဟာငါချစ်တော့ငါတကယ်ပြောတာငါစုလိုက်အောင်လေဟိုဘေးချင်းစပြီးချစ်မိလို့ချစ်မိနေမှတော့ငါကောင်ကမသိဘူးအခုလို့ဖုန်းပြောလိုက်ရတာပဲငါကြည်နေနေဟဲ့ဟုတ်ပါပြီငါပြန်တော့မလားဟဲ့ဘလို့ဖြစ်တာချက်ချင်းအင်ပြန်ပြီးတော့စူလိုက်ကြအောင်စဉ်းစားပြီးတော့စိတ်ကူးရင်လိုက်ဦးမယ်ဟဲ့မလေးဟဲ့ယောဂါဘုရားလည်းမသေးဘူးတော်တော်ကြွကြွကြွဟာတက်တာလဲလဲဖူး
Si ba. Wan ni yang tadi yang lu lah ha. Si ke si. Ni le, wan ni yang tadi yang lu ha. Sula. Ni dia mah balung. Ngamai ni ni balung ni ale. Mama mula bau kau ye. Abi entah dah mama hold dah. Wan nama tua yang ni apa? Wan nama tua apa? Eh, aku je ini dah wentah. Baale. Ni ni kau nama tim mimpi ni, hala. Kau ini mahal dari piom yang ni. Tapi ni apa mama baca bau tu? Kau ini piom apa? Siapa tu ni sejam bau tak? Ah, mai. Ngan lalu lagi ni terong mai. Tua aku je ni terong. สุไลยังมีเซนแอมออนนะตะคู่เลยนะตะบอไม่ดูแล้วมันผิดไหนอ่ะเบิกอ่ะตู้แท้ซินเยอะแล้วเลยปองมาบอกก่อนงาดีไปบาพี่เบิกบอกว่ามีซามเวอร์ออนพี่ไม่ออนตัวรู้สิงาเนี่ยดูหลุไล่เมม่าตาปะสันชื่อรู้สิไอ้ตะบอไม่ตู่วูสุไลหายอ่ะหลุๆเปี่ยวตัวเลย ปัสสาวะอารมณ์ดีกูจีเลยว่ะเออเราจะไปหมอใช่ไหมโอ้สู้เลยเนี่ยงานเนี่ยมาเชื่อตัวเรื่องมันพิจารณาดีเอาวะเดี๋ยวไปสู้ตัวเนี่ยตัวเราไม่ตัวเราไม่อ่ะป้าด้วยบุญด้วยว่ะเลยเชื่อเรื่องกูยินดีเท่าไหร่เนาะสู้เลยยังขอตัวไปบังอาเชื่อเรื่องเบี้ยวไปไหมโอ้เชื่อกูยินดีไปไหมสู้เนาะกางสู้หมอกว่าโอ้เชื่อยังไม่เบี้ยวยังยากเลยยากงั้นเราไปบังไหมต่อ อืมเดี๋ยวอืมอันนี้โอ้ชั่วสัวพี่เอาไม่จอมหรือสิดีไม่ได้ไปตัวอีกอืมชั่วสัวเลยว่ามีเดียนอะไรจริงจังมาใกล้ใกล้สักหัวลูกเริ่มพูดว่าตัวตู้เราคลีบีทาลูกว่าตู้เล่นมาตัวจริงไม่ได้ตัวชั่วสัวไม่รู้จริงเนาะเนี่ยงานเล็บดูชั่วไปโอเคว่ะเอาว่ะ ยามันนั่นเราต้องยังดูไว้ว่าก็มันดูไว้แค่สุดแรงกูดีอ่ะโอ้ดรามาตัวอะไรโกเซนโกเทนจำมาละเตยร้อนไม่รู้จ้าละอ๋อตะไลน์เนี่ยสวยชาเลยผมอ๋อพี่เสียจ้าอะไรเนี่ยสู้ไม่ชอบเลยเนี่ยถ้าเลยบอกว่ามาสุดแรงเงินตัดไปเปลี่ยนน้ำได้เชียว จามิวมาเย็นลูกคอร์ร่ากว่าเฮ้ยดีลูกเย็นมิวอ่ะบ้านนี้มาโยเซียมลูกบูมาต่อว่าจามิวกว่ามิวอ่ะยังจีดูเด่นเลยเอ๊ะไม่เลิกกันลีบารีสิ้นปีเดือนส่วนยังเอาไปสั่งลีบารีเนี่ยมาพี่ตัวกว่างาคุณตัวจะไม่มาเก่งบ้านลูกมาไม่เลิกไหนมูกว่า ฉันเอาคุณมาเปลี่ยนได้หรือยังเปลี่ยนไว้ให้ข้าใจเราก็ลงตีเกมเนาะดูเร่ดูเร่ดูเร่อ๋อใช่ยูอ่ะเดี๋ยวเดี๋ยวบอกเนี่ยเอ็มมาชิลูพาไปดูเลยอ่ะเอ็มมาอุ้งข้อเสียเฉลี่ยอันนี้สาบุลาปูอ่ะเนี่ยสาบุลาปูอยู่ลูกเดียวมาปูบ่าวเนี่ยสาสิจังบ้าสุดเนี่ย เนี่ยไอ้มาลาซาสุดสั้นมากๆเยอะพอใช้กูเสียบีนี่เป็นอะไรไปไหมเนาะไม่รู้ว่าอุตุเรอุตุเรเนี่ยเปลี่ยนอีกบ้าเลยค่ะนี่สิคะ
โอ้เนี่ยคุเปลี่ยนละร้องเลยชั่วสว่าคี้ตั้วเนี่ยซออ่ะปีนี่ล่ะออปีนี่หลุเลยไม่เข้าป่าวกว่าだแม้ตูชื่อเนาะก้าวเนาะเอ๊ะเลยเนาะโอ้เนี่ยตื้อฉินโลเปลี่ยนละไปสู่มาโอ้งาตาตุ่ญามาซวยดิบลาไป ATC โคชิตูเปลี่ยนละไอ้เฉยมาคินตั้วป่าวเบ็ดได้ไหนมะล่ะอ่า तू เลยตู้ดอเลียวกรีบไปท่าโหลมะล้วยตาไม่ช่างโหลตัวอ่ะขึ้นมาวะเชอรี่มันนี่กุญีตะคู่ดองเนี่ยสิอ๋อเนี่ยสู้แล้วนี่กุญีไปเลยป่ะล่ะฮะสู้แล้วอ่ะไอ้เนี่ยไอ้มีถั่วลงเนี่ยอ๋อเนี่ยตลอดขึ้นเนี่ยแล้วสู้แล้วไอ้เนี่ยไอ้มีถั่วลงอย่างนี่ขอโทษไปเลยป่ะล่ะฮะเนาะเอ๊ะเลยเนี่ยผิดเสียจริงเลยสู้แล้วงากุญีป่ะอ๋อเนาะแล้วกูจะหนีมาแล้วได้รู้ล่ะฮะโหลาแล้วล่ะมาล่ะตุรีติชาเปล่าท่าล่ะเปียงาอาจารย์ฟังหนูเหมียวว่าอาจารย์ท่าตาตีไว้เอี้ยงเอาสู้มาอีบายโหนี่เอี้ยงสรุปเฉยดิงาเลยวันเปล่าไปมาเนาะเฮ้อ๋อเว้ยจ๋าเลยจ๋าที่นู่นอ่ะดาแกนี่มาอเมริกันได้เคสอะไรตะคูลงเนี่ยโลฮะโหซ้อยเนาะสุดาตุ๊ดิโหนี่แหละงานเนี่ยโหมาสะท้าซะเปียอย่างเลยเนาะเฮ้อ้าวงาสุดามาท้าแกมั้ยเนาะสุดาขอต้อนรับเอซี่สะท้าเปียมั้ยนี่อ่ะงาสีลาไม่ใจตาเนี่ยเลยงามาก็เสร็จแต่ไม่รู้ดอกบ่เนาะสาธารณะลาไม่โทรมาเลยล่ะอ๋อเว้ยกูเฉยมาตรอตบอรางาตบอราหมอบูเลยตรอตบอรากูเฉยมาไม่สั่นจินล่ะงาตรอปูก้ามาทีนะเว้ย sorry ว่ะฮะโหงาเนี่ยว่างาโอ้เสร็จจะเผ่ามาซุลูกเผ่เสียล่ะอ๋อเว้ยเฉยเนี่ยบาซุถ้าแม้เนงามาล่ะแม้สารอปู่มาลงอ่ะมั้ยเนาะเอ้ยบาฮะโหนี่แหละเฉยนี่ก็เนาะงาสิลาบ่ช่วยซะไปอ๋อเนาะเอ้ยบางาติบาเลยทำไมกูอ่ะยังสู้ท่าได้ชินเลยสรอกคณะเงยไหลตาปูก้าวมาแท้นะสุดละโอ้แล้วส่วนเองเนี่ยอ่ะอะคูโหลเว้ยคูจะโหเว้ยตุ้ยอ่ะมาแท้เนาะแฮ่อะคูอ่ะเนี่ยตุ้ยจินละสรอกงาลาละป่ะเนาะอ๋อถ้าสู้เนี่ยไม่ตุ้ยจินวะยามายาสรอกนี่บาซิรอแฮ่งาเปล่าอะไม่หอบูเลยฮะงาเปล่าสุดละเอโหงานี่ก็บลาชิดเลยสรอกเนเนติอ่ะเว้ยฮะเอาพี่เปลี่ยนไปบ่าเนาะงาเอาเฉ็ดได้มั้ยหือเฮ้ยปล่อยเลยฮะเนี่ยงาพาปล่อยมาแล้วอ่ะเนี่ยมั้ยโอ้งาเอาเฉ็ดเลยดิฮะฮะปล่อยขึ้นมาอูมาปล่อยขึ้นเลยจริงๆคราวนี้ไปหนีเปียนะเนาะลูกเนาะเนาะอ่ะยังปล่อยไปสิไหนงาเจ้าดอกไม่เตียเจ้าบ่าเนี่ยฮะนี่ไปมาหนีไปแล้วช้าลงอ่ะอย่าใส่นี่นะตัวที่เราเฉยๆนี่กุญีไปลูกบ่ฮู้รู้สิอ๋องซื้อกองอ่ะไทม์ยาถ่ามยาเลยอยู่มีวันหลุขึ้นมางาตัวเนี้ยอยู่อเมียนกุญีไปหนีจ้ะป่ะแม่อ้าเล่จ่ายเนาะดิอ้าวแล้วปตู่มากูเลยไม่รู้สิอะลุงไม่เปล่าวะเนเชียร์อ่ะเฮ้ยไม่เสียสิมีช้อสู่มุ้งเนี่ยตุ๊ดิมีนักงานเนี่ย2รอบแท้สิเนี่ยเฉยมาตะช้าหนูจังไม่เปล่าบาเนี่ยล่ะงานนี้เลยเล่นๆน่ะตั้งสู่อ่ะเปล่าดิฮะนี่ตัวเว้ยชิดะเบ้ซวยนี่มุนี่ยောက်တော့มาเนาะตุ๊ดิดิงามุนี่ก็หมัดทาเลยบ่ทำแม้งามุนี่จ่ายเนี่ยมันไม่ชื่อหรอกอ่ะเนี่ย
ลุเปลี่ยนตัวออกมามะล่ะหอดเลยอาจารย์เนี่ยด้วยมวยนี่สุจูตองเหมือนมะแฮปปี้เบิร์ธเดย์เชอรี่แต่มันไม่ใช่ป่ะฮะทําไมอ่ําเตียป่ะนี่แหละไอ้อายุสูงล้วนนี่หลูเนี่ยกูบอกก้าวเนี่ยหลูขึ้นได้เนี่ยญาณลงตุ้ยบาเลยลงมาสู้ดาวไปตรีนี่เป้เป้อ่ะไม่สู้เลยแต่ไม่ใช่รู้สึกนะငါတို့ကတော့အမြင်အမှတ်တရဖြစ်နေမှာပါဒါမဲ့နေပေးရဲ့အိတ်ဆူရတော့မမပြည့်ရှင်ကနေပါလို့လားငါဘွားမှာငါချစ်တဲ့သူနဲ့ငါမစုံစည်းနိုင်ရဘူးဆိုရင်လားတယောက်တည်းနေရပို့ပြီးအဆင်ပြေပါ့။အဲ့လိုလည်းနေနိုင်အောင်လို့ငါကအကျိုးစားနေ Jesus အများကြီးတယ်ပါကွာ။ငါစုလိုက်နေခုလိုအဆင်ပြေသွား။မင်း Jesus ရေအများကြီးပါတယ်ကွာ။လိုပါဦးကွာ။ငါကဘလောက်ပဲကူညီကူညီနော်။ငါကိုယ်လေးကစုလိုက်ရင်မင်းမတန်းအောင်ရှိပြီလား။အဲဒါကြောင့်မင်းတို့အခုလိုချစ်သူတွေဖြစ်တာ။ဘလူပဲဖြစ်ပါကွာ။ချေကြီးဆိုတာလေမင်းပြောပြီးလို့ကူညီရလေ။ချေကြီးခေါ်ထုတ်ပြီးလို့စုလိုက်ရင်လည်းအပြင်ကိုထွက်လာလို့ရ။အဲဒါကြောင့်ငါတို့နှစ်ယောက်လည်းချစ်သူတွေဖြစ်ပါ။ဟဲ့။ချေကြီးကမင်းပြောစကားဆိုအမြင်လားတောင်းနော်။မင်းအဲ့လောက်တော့ Jesus တွေတင်နေဆိုရဲကွာ။ငါခီးပြန်သွားရဲ့ခါကြောက်ရှင်ချောစုကအခုတက်ပုံတေချာကင်းဆိုင်ပြီမင်းကမလူရာကြီးပြောနေပြန်စိတ်ပူစရာမဟုတ်တော့ကြံဖန်ပြီးစိတ်ပူနေနော်ချောစုကငါကင်းဆိုင်လဲသူ့အနေနဲ့သူအေးစေးပဲပူစရာဘူးမလို့တွေ့အမေတို့တခုပြောစရာရှိတော့ပြောလေမင်းချဲယူညညာတာတာလေးဆက်ဆံပါကွာတခါတလေမင်းဆက်ဆံတဲ့ဘဝဟိုတပတ်ဆောင်နေအရန်နိုင်လို့ပဲမင်းတော့နာအရန်ခံလို့နဲ့ချဲယူကိုတခါလေးကြောက်လာငါတနာမိရဲ့ဟောအချစ်ဆိုတာတမင်လုံးယူလို့မရရအရင်းနဲ့သိရတာလေချဲကြီးပုံမှာငါတန်အောင်စီရှိတယ်အဲ့တန်အောင်စီကတငယ်ချင်းတန်အောင်လေအဲ့ထက်ဘာမှမပူသူငါ့ဘောထားရစေငါလည်းမထားနိုင်ဟုတ်ငါအားတာနေရောလို့သူဘာမှမလုပ်နိုင်ဘူးညောချဲကြီးမင်းပေါ်ချစ်နေတယ်ဆိုတော့ကသူ့ရဲ့ဝေချိုးတစ်ခုလိုပဲဟာတော်တော်မင်းပြောရတယ်ငါမကောင်းတဲ့ကောင်ဖြစ်နေပြီအဲ့လိုလည်းမဟုတ်ပါဘူးကွာငါအကြောင်းဆုံးအားလုံးကိုသိနေရပဲကြည့်ထားပါသိကိုမင်းဒီကောက်သွားရင်ဘယ်တော့တော့ပြန်လာပြန်အော်ငါအလုတ်ကအဲ့လိုအတိအကျပြောလို့မရဘူးကွာငါအလုတ်ရှိရနေအောင်သွားလုပ်နေရဆိုတော့ဘယ်နေရာမှာရှိမလဲဘယ်ချိန်ဘယ်မှာရှိမလဲဆိုတော့အတိအကျပြောလို့ခက်တယ်ဒီလိုပဲရပါကွာငါစီလဲဆက်တော်ကြီးပါလေမစ္စတာစီလဲဆက်မနေနော်ကျော်ကွာဆက်ပါမယ်မင်းရဟယ်လိုချောစုရဲ့နေတဲ့နေကြမှာလေမောကိုပြေးသွားပါလေအပေါ်ရီပြောမနေနဲ့နေကောင်းလားမကောင်းဘူးဟာမနေ့ကအာယုံနောက်ဆရာကိစ္စလေးဖြစ်နေတော့အစေရောလူကိုညင့်နေတာဟဲဘာမှလှုပ်လိုက်လို့လဲဟောတော့မသွားပါဘူးဟိုဘာမှလည်းမဖြစ်တော့ဟာထားလိုက်ပါနေတဲ့နေကြတော့ဘုကန်လေးသားထိုင်တာရှိသွားတယ်ချော့စုနေခုဘာလုပ်နေရလဲဖုန်းပြောနေတာဖုန်းပြောတော့ငါသိတာပေါ့ဟာဖုန်းမပြောခင်ကဘာလုပ်နေရလဲလို့อ๋อฟ้องสาวเองเนี่ยซาแจ่เนี่ยบ่เนี่ยแหละฮะปัญญานี่เนี่ยปัดตะล่ะไอ้คู่นี้ล้อบาจีดิวเหมือนเนาะกูยี้ซ่าเนี่ยฟ้องเปล่าไอ้เฉยนี้ก็ฮะไอ้จ้องสาดิขนาดเราเบ้เป๋ตาดิซ้ํามา
မရလို့ပေါ့သူရရဲ့အချိန်မလောက်ဘူးအခုဖုန်းပြောပြီးလို့အိမ်ပြန်ရင်လည်းလှုပ်ဆရာလှုပ်လေးလည်းလှုပ်အောင်မတော်သေးတာပေါ့ cherry မောင်လေးကအချိုးပို့လှုပ်ပေးနေလို့ရေးစမ်းမအောင်အဲ့ကောင်လည်းနေ့ကိုအချိုးပို့လှုပ်ပြီးလာကြပြီလားဥမ်းဘာဖြစ်လို့လဲချောစုနေ့ကမတော်တယ်မလားတဲ့ဖြစ်နေလို့လားတော်ရပါတယ်ချယ်ရီကအတင်းလိုက်ပြန်ပို့ခိုင်းနေတာမိုးကြော်ကလည်းသဘောကောင်းပါတယ်အဲ့ကောင်လေးနင့်ကိုအကျိုးပို့လို့ပြင်တာဘယ်တော့ကြပြီလဲကြပြီလေဘာဖြစ်လို့လဲအကောင်ဘာလို့မပြောရလဲစကားမှမကြုံတာပြောပြလဲရေးမှမကြည့်တာမလို့ဦးထင်လို့ပေါ့ဘာလို့မလို့ရမှာလဲကိုကြီးသားတယောက်လုံးသစင်းယောက်ျားလေးတောင်နဲ့တွားလာနေငါ့တို့အရေးကြီးတယ်ဟာသူတို့နဲ့ကဒစင်းမှမဟုတ်တာချထားလိုက်တော့ဟာချယ်ရီပြောမရှိဘူးစိုင်သွားတယ်เชอรี่ဆိုင်သွားရင်သူ့မှာဘာသူရှိလဲသူ့မောင်လေးပဲရှိတာပေါ့ဟာအဲ့ဒါသူ့မောင်လေးကနေနှစ်ယောက်တည်းပေါ့အိမ်ထဲမှာအဲ့လေသူ့အတူခန်းထဲမှာသူစာချက်နေရလေမဟုတ်သေးပါဘူးကွာနင်တို့ကလေဘာမှမဟုတ်တာလဲသူရင်နေဒီနေ့ဘာဖြစ်နေရလဲစကားပြောအစိတ်အောင်မပြေဘူးချောစုငါ့ကိုလာမအော်နဲ့ငါစိတ်ရှုပ်လိုက်တော့အော်မှာပဲဘာများစိတ်ရှုပ်စရာရှိလို့လဲနင်ကောက်ရှင်းနေရလေအော်နေလို့ပြောနေတော့อ่อเลยฮะอ่อเลยอ่อเนลูกอ่อเลยฮะอ่อเลยอ่อเลยเฮ้นี่ง่าแทบไม่สะเนหรอเนาะพี่ว่าไม่สะดอกนี่เปลี่ยนก้องๆเปลี่ยนเนาะง่าง่าเปลี่ยนจนเปลี่ยนไม่นี่หมูป่าวမချောစဖုန်းပြောပြီးွားရည်အခုလေးမပြီးွားဟာညံထိုင်လားမရဲ့ခါနေဆိုနိုင်ဝလောက်တော့ကြာတာဒီနေ့ तू ਨੇ စကားပြောတာတိတ်အဆင်မပြေလို့ဟိုကြောင့်မပြန်တော့မယ်ဟုတ်ကျွန်တော်လိုက်ဖို့မယ်လေးမအော်ရှာမှုကြောအမဝင်စရာလေးလည်းရှိလို့လေကွက်ကွဲပြန်လိုက်တော့မယ်နော်ဟုတ်ကဲ့ပါမဟုတ်ဟုတ်တက်တာဟုတ်นี่ง่าบอกเสียชื่อโหลซอดอลลี่เนี่ยเราตะกูตะกะมาราซอတော့บ่าပြောမလို့လဲပြောလူချင်းတွေ့မှာပြောလို့ရမယ်ကိစ္စမလို့ဟာအခုငါရောက်လာပြီလေပြောအောင်နဲ့ဆုလိုက်อ่ะချစ်သူတွေဖြစ်သွားကြပြီလာဟမ်တကယ်ကြီးလာဘယ်လိုဖြစ်သွားလဲနင်ဖျားဘူးသွားနေတော့อ่ะလေငါလည်းနေနဲ့လူချင်းမတွေ့ဖြစ်တော့မပြောဖြစ်တာဟာအေးလေငါလည်းဒီရပိုင်းသူတို့ညောင်းနေမစုံဖြစ်ဘူးဟာသူတို့နှစ်ယောက်ကလည်းနော်တိတ်ကိုလက်တော့တာဟဲ့ဟင်ဒါနဲ့အောင်ကိုစုလိုက်လို့အရင်သဘောမတူဘူးဆိုအသူတို့ဘယ်လိုလုပ်ကြမှာလဲအဲ့တော့သူတို့ညောက်ပေါ်ပဲမူတည်ရပဲလေဟာလူကြီးရဲ့သဘောတူတူမတူတူသူတို့ညောက်ကတော့ချစ်သူတွေဖြစ်သွားပြီသူတို့ညောက်ကနော်အပေါ်ရန်တာမတည့်ကြတာတယောက်ကိုတယောက်တော်တော်တန်ရောစင်ကြီးကြတယ်အဲ့နော်စုလိုက်ရလဲအောင်ကောင်းစီချင်လို့ပြောခဲ့တာအယူပဲဟိုကောင်အောင်ကလဲစုလိုက်သူခရူးဆိုင်မှန်တယ်လို့စိုးတာချစ်သူတွေဖြစ်သွားလဲကောင်းပါရဲ့ဟဲ့အဲ့ဒါမှစုလိုက်အောင်တရားဝင်ထိန်းလို့ရသွားမှာနော်အော်ချောစုဟင်ဟာနေတခုမေးစရာရှိမေးလေနင်းနဲ့သူတွေနဲ့ဘာဖြစ်ကြရလဲဖုန်းနဲ့မှာစကားရေးများလို့ဆိုညက်တာဘလို့လို့တည်တာဖုန်းကငါ့အိမ်ကဖုန်းပါဟာပြီးတော့သူတွေကနေတယောက်ထင်းနဲ့ဖုန်းပြောရလို့နေထင်လို့လားအစောပဲဖုန်းခလေးကြရပြီးစမ်းငါဖုန်းဆိုင် cherry မှာလာဆက်ရတယ် cherry ကြောင့်ပြန်ပြည့်တယ်ဆိုလည်းမကောင်းငါ chain နဲ့မင်းနဲ့မပြတ်ချင်ဘူးဒီလောက်တော့မိုက်လုံးကြည့်အောင်ကဲဟာ
Clea? Clea, what? Oh, it's my Clea, Milan. Oh, Sama, I don't know, Milan. It's not Clea, what? Just got to be pure, baby. Keep my body, treasure, baby.